ምን ተለቪዝዮን ኤረትርያ ሰላመቼ ዲብ አቀድም፣ እግል እለ ሰዓት እለ ዱልያም ለህሌነ አክባር ቀበት ዐድ ወካርጅ እንዴ ጸበጥኮ ማጽእኩም ህሌኮ። ከእት ሰልፍ አርእስ አክባር። ረኢስ ፊሊፒንስ ወረኢስ ጆርጅያ ልእከት አሰናይ ነድአው። ዮም እበ ገብአ መርመራ 37 መዋጥኒን ኮሮና ቫይረስ ክምሰል ረክበዮም ተአከደ። ማይ ሲቶ መዲነት አስመረ ወድዋረ እግል አድመኖት ለቀድር ሽቁል ልትሸቀ ሀላ። ቻይና ወአሜሪካ ዲብ መጃል ትጃረት ለረከዘ ህድግ አንበተያ። መርከዝ ብሑስ ፈዳእ አሜሪካ ናሳ ዲብ ኮከብ ቬኑስ እግል ልብጸሕ ወጥን። ቻይና ዲብ ፈዳእ ሳትላይት ክምሰል ነድአት ሐበረት። ረኢስ ፊሊፒንስ ሮድሪጎ ዱተርቴ ወረኢስ ጆርጅያ ሳሎሜ ዙራቢሽቪሊ እብ መናሰበት 30 ሰነት ዒድ እስትቅላል ዲብ ሸዐብ ወሕኩመት ኤረትርያ ልእኮታት አሰናይ ነድአው። ለሜርሐት እብ ስም ወእብ ስም ሕኩማቶም ወሸዐቦም ዲባ ለነድአው ልእኮታት አሰናይ፣ አሰናይኩም ሐቆ ለቤለው እግል ረኢስ ኢሳያስ አፈወርቂ ዓፍየት ታመት፣ እግል ኤረትርያ ወሸዐባ ህዬ ሰላም ወመትቀዳም ተምነው። ክልኢቶም ለሜርሐት ዲብ ፍንጌ ድወሎም ወኤረትርያ ዕላቀት ሕውትነት ወመዓወነት እግል ትደቀብ ምራዶም ወመዳላዮም አከደው። ሐብሬ ምን ውዛረት ዓፍየት። ዮም 3 ጁን ዲብ መራክዝ ክልኩል አቃሊም ምግብ ወዐንሰበ እበ ገብአ ፍሑሳት 37 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ህዬ 32 ዲብ አስመረ አቅሊም ምግብ፣ ሐምስ ዲብ መዲነት ከረን አቅሊም ዐንሰበ ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልየት መራዐየት ገብእ እግሎም ለጸንሐት ሰለስ ዲብ አቅሊም ጋሽ በርካ፣ ክልኤ ህዬ ዲብ አቅሊም ምግብ፣ እብ ዓመት ሐምስ መዋጥኒን እንዴ ሐየው ትሳርሐው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እለ አምዕል እለ 4182 ባጽሕ ሀላ። 3860 ምን እሎም እንዴ ሐየው ለትሳርሐው፣ 14 እብ ሞት ለትፈንተው፣ 380 አስክ እለ ሐን መራዐየት ለህለው ቶም። ውዛረት ዓፍየት 3 ጁን ሰነት 2021። ቅስም ማይ እቅሊም ምግብ ማይ ሲቶ አስመረ ወድዋረ እግል ለአድምን በርናምጅ ዐማር ወብንየት ተሕትየት ክምሰል ትሰርገለ ትሸርሐ። ተፋሲሉ ምን ዓሻ ዑስማን። እተ ቅስም ወኪል ፈሬዕ ማይ ጽሩይ መሀንድስ አቤል ክፍላይ እግል ኤሪና ዲበ ሀበየ ሐብሬ፣ ቀደም ሕርየት እብ ዓመት ሐድ 34 ሚልዮን ምትር መካዕብ ማይ ለአጸብጥ ከዛናት ዐዲ ሻካ፣ ማይ ስርዋ፣ ቫሌኔኪ፣ ዒላ ናህብ ወማይ ነፍሔ ክምሰል ዐላ፣ ሐቆ ሕርየት ህይ 14 ሚልዮን ምትር መካዕብ ማይ ለአጸብጥ ከዛን ቶከር ሰበት ሸቃ፣ ቅያስ ማይ ከዛናት 84 ሚልዮን ምትር መካዕብ ክም ባጽሓ እንዴ ሐበራ፣ መቅደረት አጫራይ ማይ ህዬ ዲብ አምዕል 44,000 ምትር መካዕብ ክምሰልቱ አብርሃ። ቀደም ሕርየት ምነ ሸቀ ከዛናት ዲብ መዲነት አስመረ ለገይስ ክጡጥ ማይ ዐባይ ካርብ ወገዲም ሰበት ዐላ፣ ምን 100 አስክ 350 ሚሊ ምትር ሰጣር እበ ቡ 45 ኪሎ ምትር ለሪመ ዐነድር ክም በደላ ለሸርሐ መሀንድስ አቤል፣ ምን ከዛን ቶከር ወእግሉ ለገብእ መጫረይ ማይመ ምን 200 ሚሊ ምትር አስክ 3 ርቡዕ ኢንች ሰጣር ለቡ ሐድ 160 ኪሎ ምትር ዐነድር ፕላስቲክ እቡ ክምሰል በደለ ሐበራ። እምበል እሊ፣ ምስል ተውዜዕ አርድ መሐደሮ ዲብ ደዋይሕ አስመራ፣ እት ደገጊት ዐድ ሰግዶ ወዳዕሮ ቃውሎስ እብ ዝያድ 20 ሚልዮን ናቅፋ በዳለ መሽሩዕ መትነፈዐት ከጥ ማይ ጽሩይ ገብአ ዲብ ህለያ፣ ዝያድ 51,000 ሸዐብ ደገጊት ምዴርየት ጋለ ነፍሒመ፣ እብ መራክዝ ተውዜዕ ምን ከዛን ማይ ነፍሒ ማይ ጽሩይ እግል ልስተ ክምሰል ቃድረ አብርሃ። ቅስም ማይ አቅሊም ምግብ ምን ሰነት 2017 አስክ ሰነት 2021፣ ምስል መሽሩዕ ዐዲ ሀሎ እንዴ ተዓወና ከደማት ማይ ጽሩይ መዲነት አስመረ ወድዋራ እግል ልትአከድ፣ እብ ዝያድ 31 ሚልዮን ናቅፋ አዳለዮት ምን 150 አስክ 1200 ምትር ሙካዕብ ማይ ለጸብጣ 21 ባስከት መዲት ክጡጥ ዐባይ ወመቶራት ክምሰል ገብአ ወሐድ 180,000 ሸዐብ መትነፈዓይ ክምሰል ገብአ መሀንድስ አቤል እብ ተውሳክ ሸርሐ። እግል አድመኖት ከደማት ማይ መዲነት አስመረ እሊ ለአሸርሐ መሻሬዕ ምን መሰርገላ ጠለብ ወለሀላ ጽባጥ አስክ እላ ሰበት ኢትመሳና፣ ለመሐገዝ ሐል አሳሲ አስክ ረክብ ለጅህድ እግል አተላሌ ክምሰልቱ ምነ ቅስም ለትረከበት ሐብሬ ተአፍህም። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ መሻረከት ሸዐብ ዲብ ዐማር፣ ዲብ በርናምጃት ዐማር እግል ልዕበ ለአመመ ህድግ ምስል ወካይል ሸዐብ ሙዲርየት ከርከበት ወዳ። እተ ዲብ ዮም 26 ማዮ ዲብ አግማይት ለገብአ መስኡሊን እዳራት ደዋይሕ አካይዳ፣ ሀዋን፣ ሀሬርብ ወአግማይት ለሻርከው እቱ ህድግ ደረጀት መናበረት ሸዐብ ለባካት እግል ትስነ ሕኩመት ሰርግሉ ለህሌት መሻርዕ እግል ልትዓወት ዶር ወመሻረከት ሸዐብ አሳሲ ክምሰልቱ ሰፊር መሕሙድ ሸርሐ። እት ኩሉ ድዋራት መትመዳድ ተዕሊም እግል ልትአከድ ወማይ ሲቶ እግል ልትወጀድ፣ እተ ክምሰልሁመ ከደማት ዓፍየት ወመዋሰላት እግል ልፍያሕ ገብእ ለጸንሐ ጀህድ፣ ዲብ ሰእየት ለተህይብ ደረጀት ክምሰል በጽሐ እንዴ ሐበረ ህዬ፣ ለትሳዌት መሻረከት አንስ ወተብዐት ዲብ ዐግሎ ተዕሊም እግል ትትአከድ ፈሀም ምህም ሰበት ቱ፣ ወካይል ሸዐብ ዲብ እሊ መጃል እሊ እበ ለትወቀለት ደረጀት እግል ልጅሀዶ ተሐሰበ። ለወካይል ለሸዐብ እበ ጀሀቶም ለጸንሐ መጋድዐት ሐል እግል ልርከብ ሕኩመት ወድዩ ለህሌት ጅህድ እንዴ ሐመደው፣ መዳላዮም እግል ዝያድ መሻረከት አከደው። እት ደውለት ኒውዚላንድ መዳይን ኦክላንድ ወሊንግተን ወክራይስት ቸርች ለነብሮ ኤርትርይን ስካን አውስትራልያ፣ ዲመ እግል ክሉ ዱልያም እበ ትብል ስቅራት 30 ሰነት ዒድ እስትቅላል እብ ነያረት ዐየደው። ለትፈናተ ደረጃት ዕምር ለዐለው እቱ አንፋር ጃልየት ወመትነዛም ሸዐብ እተ ክምሰልሁመ ዐዙመት ለገብአት እሎም እንዴ ሐድረው፣ እት መዲነት ኦክላንድ ዲበ ለገብአ ዒድ እብ ልእኮታት አሰናይ፣ ሰሚናራት ወናይ ርያደት ወዓዳት በራምጃት ለተላ ክምሰል ዐለ፣ ምን አካን ለበጽሐተነ ሐብሬ አትአመረት። ቁንስል ዓም ደውለት ኤርትርየ ዲብ አውስትራልያ አሰይድ መሓሪ ተኸስተ ምን ቃብል እተ ሓለፈያ ልእከት 24 ማዮ ሸዐብ ኤርትርያ ለትነዘዐ ምኑ ሐቁ እብ ደሙ ለአከደ እተ አምዕል ቃልየት ክምሰልተ እንዴ ሸርሐ፣ መርሐለት ለትጠልቡ መሃም ናይ እላ ባይአመ ለህሌነ መደት ሰእዮብ እግል ልትሐቀቅ፣ መዋጥኒን እብ ዓመት ጃልያት ህዬ እብ ፍንቲት መትነዛመን እንዴ አደቀበያ ወራታተን እግል ለአተርደ አትፋቀዳ። እት መዲነት ሲድኒ አውስትራልያ ዲበ ለገብአ ዒድ፣ ረኢስ ጃልየት አሰይድ ሳምሶም አማኑኤል ወረኢሰት መሕበር ወጠን አዋልድ አንሳት ኤርትርያ፣ ለአምዕል ቀሎታ ወተርጀመታ ለሸርሕ ከሊማት ቀድሞ ዲብ ህለው፣ ወካይል ለትፈናተያ አግዋር ድወል አፍሪቅያ ወወኪል ዑምደት መዲነት ሲድኒ ህዬ ናይ አሰናይኩም ከሊመት አስመዐው። ለዒድ እብ በራምጃት ዓዳት ፈን ጋምል ዐላ። ንዛም ሐብር ሳፊ ዲብ አድመዖት ፈዓልየት በርናምጅ ዐማር አሳሲ ሰበት ቱ፣ መትሐሳር ዐቢ እንዴ ተሀየባ ክምሰል ልትከደም እቱ እዳረት እቅሊም ምግብ ሸርሐት። መስኡል ፈርዕ ዐደድ ወንዛም ሐብሬ ጂኦግራፍየት አሰይድ ቴድሮስ ተክለ፣ ምስል ኤሪና እተ ለወደያ መቃበለት ለትጀመዐት ሐብሬ እንዴ ትሸቄት ወተሕሊል እንዴ ገብአት ተ፣ እት አትሐዘዮተ ዲብ ጀህት ውቅል ሕኩመት አዳለዮት ምን አግደ ወራታት ለቅስም ክምሰልቱ አብርሃ። እዳረት እቅሊም ምግብ ዲብ ሰነት 2003 እብ ገበይ ሰርቨር ንዛም ሐብሬ እንዴ አንበተት፣ እግል 13 ሙዲርያት መዲነት አስመረ፣ ፈርዕ ዐማር፣ ብናእ፣ መክተብ ተስጂል ሸዐብ፣ እተይ ደራይብ፣ ተስጂል ሸዐብ ወክራይ አብያት ለትከምክም ወራት ክምሰል አንበተት እንዴ ሐበረ ሰይድ ቴድሮስ፣ ለእብ ሸበከት ለኢትሓበረያ ሰለስ ሙዲርያት ብሩር ዲበ መጽእ ወክድ ቅሩብ እግል ልእተያ ልትከደም ክም ሀላ ሐበረ። ዲብ ደንጎባ ሰይድ ቴድሮስ ለልትወለድ ጅና ዲብ ቀበት ሰለስ ወርሕ እት ባካቱ ዲበ ህሌት እዳረት እግል ልሰጀል እንዴ አትፋቀደ፣ እትሊ መጃል እሊ ፈሀም ሙጅተማዕ እግል ልዕቤ እብ ዓመት አክባር አትፋዝዖት እግል ልግባእ በርናምጅ ክምሰል፣ እብ ገበይ ዔማት አክባር አትፋዝዖት እግል ልግባእ በርናምጅ ክምሰል ሀላ አፍሀመ። ፈርዕ ውዛረት ተዕሊም ሙዴርየት ድገ ክም ክፋል ናይላ አንሳት አስክ ለትወቀለት ደረጀት ተዕሊም እግል ለአተላልያ ገብእ ለህላ ጅህድ ሕበር፣ ምን ለትፈናተ መዳርስ እግል ለመጽአ 110 ደረሳይት ምግባይት ደረጀት አትናየታ። ለእብ ዓመት 84,000 ነቅፈ ለልትዋገም ጀዋእዝ አላት ምህሮ፣ ዐጀላት ወብዕድ ምስል መናበረተን ለገይስ አላት ክምሰል ከምክም ወኪል ኤሪና ሐበራ። መስኡል ውሕደት ከደማት እጅትማዕየት ናይለ ሙዲርየት አሰይድ ገብረስላሴ ገብረብርሃን ዲብ ሀበየ ሐብሬ፣ አንሳት ለትገብእ እግለን ሰዳይት እንዴ ፈህመያ፣ መትጃግረት እግል ልግበአ ወአስክ ለትወቀለት ደረጀት እግል ለአተላልያ እንዴ ትፋና፣ እብ ጀህት እዳረት ለተአትሐዘ ሰዳይት እግል ትግበእ እግለን ክምሰልቱ አከደ እግለን። እት ሙዲርየት እምነ ሐይሊ ወዐዲ ኳላ፣ እብ ነቃስ ነዳፈት ለመጽእ ሕማማት ዐደዮ እግል ልትከረዕ፣ መዓያ ለአሳሱ በራምጃት ነዳፈት ድዋር እንዴ ገብአ እብ ለትወቀለት ልትከደም እቱ ሀላ። መስኡል መርከዝ ዓፍየት ሙዲርየት እምን ሐይሊ ነርስ በርሀ ኪዳነ ዲበ ሀበየ ሐብሬ፣ ለገብአ ጅህድ ትሩድ አትፋዝዖት እት ወቀሎት ፈሀም ሙጅተማዕ ዶር ዐቢ ክምሰል ቀደመ እንዴ ሐበረ፣ አስክ እላ 78 ደገጊት መዓያ ለአሳሰ ነዳፈት ድዋር ሰበት ሰርገለያ፣ 89 ዓይላት መትነፈዐት ሙስተረሓት ክምሰል ገብአያ ሸርሐ። እት ፈርዕ ውዛረት ዓፍየት እቅሊም ግብለት በዐል መቅደረት ዓፍየት ገቢል ሻብ ኪዳነ አስፍሃ እብ ጀህቱ፣ ዳፍዖት ዐያን ማይ ምን ክስሐ ክፋል ናይለ ሽቁል ሰበት ቱ፣ መትሐሳር ዛይድ እግል ልትሀየብ ቡ አትፋቀዳ። እት ሙዲርየት እምን ሐይሊ እት 106 ደገጊት መዓያ ለአሳሰ ነዳፈት ድዋር እግል ልትሰርገል ጅህድ ገብእ ክምሰል ሀላ ለሐበረት መመቅርሐይት ሽቁል ሙዲርየት አሰይደ ትርሐስ ፍቃዱ ሄኒ፣ መስኡሊን እዳራት ደዋይሕ እብ ፈዛዐት ፈዓልየቶም እግል ልታብዕዉ ትላከ። ሕድ እበ ሸብህ፣ ዲበ ሙዲርየት ዐዲ ኳላ እንቡት ለሀላ መዓያ ለትመርሑ ነዳፈት ድዋር ለትትሐመድ ፍገሪት ትትረከብ ምኑ ክምሰል ህሌት መስኡል መክተብ ዓፍየት እተ ሙዲርየት አሰይድ ዘሚካኤል ጸምሩ ሐበራ። ሙዲር ሙዲርየት ዐዲ ኳላ አሰይድ ዐንደመስቀል አድሐኖም እብ ጀህቱ፣ 60 ምእታይት ምን ደገጊት ለሙዲርየት መዓያ ለአሳሱ በርናምጅ ነዳፈት ክምሰል ሰርገለያ ለተርፈ ሄኒ እትለ ሰነት እግል ለዐርየ ልትከደም ክምሰል ሀላ አፍሀማ። ሓይሳም መተቅብለት ዲብ አክባር ካርጅ እግል ንትዓዴ። ቻይና ወአሜሪካ ዲብ መጃል ትጃረት ለረከዘ ህድግ እግል ሊደያ ክምሰል አንበተያ ሐበረያ። ወቁላም መስኡሊን ክልኤ ለደውለት ማለ 2 ጁን ምስል ምን ቃብል ፍገሪት ሰኔት ለዐለት እግሉ ህድግ ክምሰል ወደው ልትሀደግ ሀላ። ለህድግ ፍንጌ ክልኤ ለደውለት ክሉቅ ለሀላ ፈርግ ትጃረት ዲብ አጭበቦት ዶር ቀሊል ክምሰል ኢገብእ ቱ ለሰብላ ሰልጠት ሕቡራም ህለው። አሜሪካ ወቻይና ፍንጌ ለትከለቀ ኢመፋሀመት ትጃረት ሐል እግል ልርከብ ቀደም እላ ለወደያሁ ህድግ ውቁላም ሰብ ሰልጠት ፍገሪት ክምሰል ኢትረከበት ምኑ ተቃሪር ለአፍህሞ። ክልኤ ለደውለት ናይ ቢልዮናት ዶላራት ዲብ ሕድ ደራይብ ሰበት ወደያ ፈርገን ክምሰል ዐባ ልትፈቀድ። መርከዝ ብሑስ ፈዳ አሜሪካ፣ ናሳ፣ ምን ሰነት 2028 አስክ ሰነት 2030 ዲብ ቬኑስ ክልኦት መሃም እግል ትሰርግል ክምሰልቱ አትአመረት። እሊ ሐቆ ሐድ 30 ሰነት እግል ሰልፍ ኢነት ለገብእ ወራት ብሑስ፣ ሓለት ጀው ወመካሪት ቬኑስ እንደ ደርሰ፣ እግል ዝያድ ብሑስ አርድየት ለለጠፍሕ ክምሰልቱ ሀይአት ናሳ ሐበረው። እሊ ናይ ሐድ ዎሮት ቢልዮን ዶላር ሄራር ብሑስ ሐቆ ሰነት 1990 እግል ሰልፍ ኢነት ልትበገስ ሀላ። እብ ሸክሉ ምድር ክምሰል መስል ለልትሀደግ ኮከብ ቬኑስ፣ ምን ምድር ለልንእሽ ወሰኒ ሕፉን ክምሰልቱ ድራሳት ለሐብሮ። ጀው ለኮከብ ሐጺን እንደ ኢተርፍ ለትመክክ እቱ ሐፋነት ክምሰልቡ ሰብ መቅደረት ለሐብሮ። ኮከብ ቬኑስ እግል ሕያያም ውጡይ እግል ልግበእ ለቀድር ጀው ወማይ ክምሰል ዐለ እግሉ፣ ምናተ እበ ኢተአመረ ሰበብ ጽበጥ ኦክስጂን ክምሰል ከስሐ ወማዩ ክምሰል ነሽፈ ድራሳት ለአፍህሞ። ቻይና ዮም 3 ጁን ዲብ ጀው አክል አይ ክምሰል ትከልእ ለኢሐበረት ሳትላይት ዲብ ፈዳእ ክምሰል ነድአት ሐበረት። ለሳትላይት ዲብ ሀወኖት ብቆት ጠቢዐት ዶር ሰኒ እግል ትቀድም ክምሰል ትቀድር ልትሰኤ ድራሰት እግል ቲዴ ቱ። ቻይና እለ ሐዳስ ሳትላይት እንደ ትወሰከት እቱ፣ ዲብ ድራሰት ድዋር ለሸቄ ዝያድ 370 ሳትላይት ዲብ ፈዳእ ክምሰል ነድአት ተቃሪር ለሐብሮ። እሊ ህዬ ቻይና ምስል ከረ አሜሪካ ወለመስለን ድወል ቅዱማት እግል ለሓብራ ክምሰል ቀድር ልትሀደግ። ቻይና ዲበ መጽእ ሰኖታት ቅሩብ ናይ ኖሳ መርከዝ ፈዳእ እግል ትምለክ ትከድም ክምሰል ህሌት ተቃሪር ለአፍህሞ። ከሐይሳም ወሐይሳት መታብለትና ናይ እላ ሰዓት እላ አኽባር ዲብ እላ ትሙማም ህሌና። አርእስ አኽባር እንዴ ደገምኮ እግል እሳረሐኩም። ረኢስ ፊሊፒንስ ወረኢስ ጆርጅያ ልእከት አሰናይ ነድአው። ዮም እበ ለገብአ ፍሑሳት ላቦራቶሪ 37 መዋጥኒን ኮሮና ቫይረስ ረክበዮም። ማይ ሲቶ መዲነት አስመረ ወድዋራ እግል ለአድምን ለቀድር ሽቁል ልትሸቀ ሀላ። ቻይና ወአሜሪካ ዲብ መጃል ትጃረት ለረከዘ ህድግ አንበተያ። መርከዝ ብሑስ ፈዳ አሜሪካ ናሳ ዲበ ኮከብ ቬኑስ እግል ልብጸሕ ወጥን። ቻይና ዲብ ፈዳእ ሳትላይት ክምሰል ነድእ ሐበረት።